ຂັ້ນຕອນຕໍ່ໄປຂອງການເພາະຊຳຂອງຍອດຊະອົມ ຫຼື ຍອດຜັກຂາບ້ານເຮົານະຄັບ ກໍຄື ຫຼັງຈາກທີ່ເຮົາຕັດແລ້ວນະຄັບ ເຮົາຕັດ ກໍຕັດແຕ່ງກິ່ງນັ້ນລະ ເພື່ອວ່າໃຫ້ມັນແຕກຍອດໃໝ່ ຫຼື ອັນນັ້ນເນາະຄັບເນາະ ຫຼືວ່າເພື່ອມັນການເກັບງ່າຍ ເພາະວ່າເອົາໄວ້ມັນຊິອົວ. ອັນນີ້ກໍຂັ້ນຕອນຕໍ່ໄປ ເຮົາກໍຊິບໍ່ໄດ້ຖິ້ມນະຄັບ ເຮົາກໍຊິເກັບທ່ອນພັນຂອງມັນແຫຼະມາ ເພື່ອຊຳຂະຫຍາຍຕໍ່ໄປນະຄັບ. ຜົມກໍຕັດມາໃນສ່ວນໜຶ່ງຄັບ ເພາະວ່າບໍ່ຄ່ອຍມີເວລາ. ທີ່ຈິງຄັນແມ່ນຊ່ວງໜ້າແລ້ງ ເຮົາກໍຕັດສຽບເລີຍກໍໄດ້ນະຄັບ ແຕ່ວ່າເພື່ອຄວາມຊົວ ເຮົາກໍເອົາມາຊຳໃຫ້ມັນແຕກກິ່ງຊະກ່ອນກໍຊິດີນະຄັບ. ຜົມກໍໄດ້ຕຽມຖົງຊຳໄວ້ແລ້ວ ເຈັດຖົງນະຄັບ ຜົມກໍຕັດມາເຈັດອັນພໍດີນະຄັບ. ຂັ້ນຕອນຕໍ່ໄປກໍຄື ການເອົາວ່ານຫາງຈໍລະເຂ້ນະຄັບ ມາທາຫົວມັນໄວ້ນະຄັບເນາະ ເພາະວ່າເພື່ອວ່າລົດການຄາຍນ້ຳຂອງມັນນະຄັບ ກໍເພື່ອ ມັນຊິເປັນຢາງເຄືອບ. ມັນກໍຊິມີພວກທີ່ເຂົາເຈົ້າເຮັດເປັນອັນ ຊະນິດທີ່ແບບວ່າເປັນສານສຳລັບທາຫົວນີ້ກໍມີນະຄັບ ທາມັນສຳປະຫຼັງ ທາຫຍັງຊີ້ ເພື່ອວ່າບໍ່ໃຫ້ມັນຄາຍນ້ຳນະຄັບ. ຢາງໜຽວໆ ມັນກໍຊິໄປເຄືອບໄວ້ຈັ່ງຊີ້ລະ ເພາະມັນຢາງເຈວຂອງມັນນີ້ແໝນະຄັບ. ທາຂ້າງລ່າງນຳກໍໄດ້ຄັບ ເພື່ອວ່າບໍ່ໃຫ້ມັນຄາຍນ້ຳນະຄັບ ແລ້ວກໍສຽບລົງໄປ ໂດຍປະມານນະຄັບ. ການຊຳກ່ອນກໍເພື່ອເພີ່ມອັດຕາການເກີດຂອງມັນນະຄັບ. ທຸກໆອັນກໍທຳຄ້າຍໆກັນນະຄັບ ທາຫົວມັນ ໃຫ້ຢາງມັນ ໃຫ້ເຈວມັນເຄືອບໄວ້ ບໍ່ໃຫ້ມັນແຫ້ງຫຼາຍ. ບໍ່ຕ້ອງປັກລົງໄປເລິກຫຼາຍຄັບ ກໍຄືປະມານນິ້ວ ຫຼື 2 ນິ້ວ ປະມານນີ້. ສຳລັບໄອ້ວ່ານຫາງຈໍລະເຂ້ນີ້ ຜົມວ່າຄວນທີ່ຊິມີປູກໄວ້ປະຈຳສວນນະຄັບ. ທຸກໆເທື່ອທີ່ຜົມຊຳອີ່ຫຍັງນີ້ ຖືວ່າເຮົາມີບາດມີແຜ ມັນກໍໃຊ້ປະໂຫຍດໄດ້ນະຄັບ. ກໍຫ້າມເລືອດກໍໄດ້ນະຄັບ ຫ້າມ ເພາະວ່າມັນເປັນຢາງ ມັນກໍໄປເຄືອບໄວ້ຄັບ ເປັນສານເປັນເຈວ ໄປເຄືອບໄວ້ ແລ້ວກໍເຮົາທັນໄດ້ມີແນວພັນ ເຮົາກໍ ສ່ວນຄຸນສົມບັດການສະໝານແຜນີ້ ຜົມກໍບໍ່ຂໍອະທິບາຍນະຄັບ ກໍເພາະວ່າບໍ່ໄດ້ມີຄວາມຮູ້ເລິກຂະໜາດນັ້ນ ແຕ່ວ່າຕາມທີ່ຜົມໃຊ້ມານີ້ ກໍຄືວ່າມັນມີປະໂຫຍດໃນສ່ວນນີ້ລະ ສ່ວນໃນການເຄືອບຍອດຂອງມັນນີ້ລະຄັບ. ໜຶ່ງລະບໍ່ໃຫ້ການ ຖ້າເປັນພືດກໍຊ່ອຍໃຫ້ລົດການຄາຍນ້ຳນະຄັບ ແຕ່ວ່າຖ້າເປັນແຜນີ້ກໍຄືປ້ອງກັນເຊື້ອໂລກທີ່ມັນຊິເຂົ້ານະຄັບ. ກໍບໍ່ໄດ້ທຽບຂໍ້ມູນເບິ່ງວ່າທາຫຼືບໍ່ທາ ແຜມັນຫາຍໄວຫຼືບໍ່ໄວນະ ແຕ່ວ່າກໍຮູ້ສຶກວ່າຫຼາຍໆເທື່ອນີ້ກໍໄດ້ເພິ່ງມັນຢູ່ນະຄັບ. ເລືອດກໍຢຸດໄວ ແລ້ວກໍມັນກໍບໍ່ໄດ້ມີເປື່ອຍມີຫຍັງເພີ່ມຂຶ້ນອີກນະ. ນີ້ກໍຄົບເຈັດອັນແລ້ວນະຄັບ. ເຮົາກໍເກັບໄວ້ຖ້າໃຫ້ມັນເກີດຮາກຕໍ່ໄປນະຄັບ.